ກິນບໍ່ໄດ້ດົນດອກ ກູຢ້ານເສັ້ນເລືອດໃນສະໝອງແຕກ. ມີການບອກວ່າອີ່ຫຍັງກໍ ກູຈະດ່າມັນ ກູຈະຢຽບມັນໃຫ້ມັນຈົມດິນ ກູຈະເອົາໃຫ້ມັນຈົນໄມ່ມີທີ່ຢືນ. ບໍ່ມີທີ່ຢືນ ກູກໍນອນເຮືອນກູຫຼັງບັກໃຫຍ່. ນ້ອຍ. ເອີ. ເອົາແນວມາເອົານີ້ໄໝ? ແມ່ນຢືນບໍ່ຢືນ ກູກໍນອນເຮືອນກູ ບໍ່ອຶດໝ່ອງນອນ. ບໍ່ມີໝ່ອງຢືນ ກູກໍນອນນະ ເຮືອນກູຫຼັງບັກໃຫຍ່. ນີ້ຄືສູນະ ພາກັນຢືນໄລຟ໌ສົດ ນັ່ງໄລຟ໌ສົດ ເອີ້ນຢູ່ຫັ້ນລະ ອີໂຄກ ອີໂຄກຢູ່ຫັ້ນລະ. ເກັ່ງຫັ້ນແຫຼະ ເອີ້ນກູອີສຸພາວັນ ອີສຸພາວັນ ເກັ່ງຫັ້ນແຫຼະ ຢູ່ເມືອງນອກເລີຍ. ແລ້ວມຶງຢູ່ເມືອງໄທ ມຶງຊິມາຖືກກູໂລດ ມຶງເຊັດກູໂລດລະ. ຕິດຄຸກຫົວໂຕອີເຫຍ. ກູບໍ່ເອົາອີກເງິນນະ ແມ່ນກູຟ້ອງ ກູບໍ່ເອົາເງິນຟ້ອງ ເອົາໃຫ້ມັນຕິດຄຸກໄປເລີຍ ກູຊິບອກ. ກູບໍ່ຢາກໄດ້ເງິນ ເງິນຟ້ອງມາ ເອົາມາກິນບໍ່ແຊບ ກິນບໍ່ໄດ້ດົນດອກ. ຖ້າກູຟ້ອງຄົນ ກູບໍ່ເອົາເງິນ ກູຢາກໃຫ້ມັນຕິດຄຸກ. ແບບອີຕຸ້ຍນີ້ກຽມໄວ້ 10 ລ້ານບາດ. ເຄື່ອງບິນ ດູເຄື່ອງບິນ. ແບບຂ້ອຍກໍດີໃຈພີ່ນ້ອງ ຂ້ອຍບອກວ່າຂ້ອຍກໍດີໃຈເດີ ເຖິງຊິບໍ່ມາກມາຍ ແຕ່ມັນກໍເປັນກຳລັງໃຈເນາະພີ່ນ້ອງເນາະ. ຂອບຄຸນຫຼາຍໆ ອ່ານຄອມເມັນແລ້ວກໍນ້ຳຕາໄຫຼໄປນຳເດີພີ່ນ້ອງເອີຍ. ມັນເປັນບົດຮຽນ ມັນເປັນບົດຮຽນ ຄື FC ວ່າຫັ້ນແຫຼະ. ແມ່ນ ມັນເປັນບົດຮຽນ ຂ້ອຍຍອມຮັບຢູ່ວ່າ ຕອນນີ້ຂ້ອຍບອກໄວ້ເລີຍວ່າຂ້ອຍກໍອ່ອນແອອີ່ຫຼີພີ່ນ້ອງ ອ່ອນແອອີ່ຫຼີ ຂ້ອຍຍອມຮັບ. ແບບວ່າຂ້ອຍຫັນໜ້າໄປເພິ່ງໃຜ ຂ້ອຍກໍໂອເຄ ບໍ່ແມ່ນວ່າຍາດພີ່ນ້ອງບໍ່ໃຫ້ເຮົາເພິ່ງ ເຂົາກໍໂອເຄກັບເຮົາ ເຂົາກໍດີກັບເຮົາແຫຼະ ແຕ່ວ່າຂ້ອຍບໍ່ໄດ້ຂໍຫຍັງ ແຄ່ຂໍກຳລັງໃຈຈາກພີ່ຈາກນ້ອງ ຈາກແມ່ຂ້ອຍວ່າຊັ້ນຊະ. ຄືວ່າແບບທຸກຢ່າງອີ່ຫຍັງມັນລຸມເລົ້າກັບຂ້ອຍເບິດທຸກສິ່ງທຸກແນວ ບໍ່ວ່າເຮົາຊິໄປທາງໃດ ວ່າເຮົາຊິໄປຢູ່ໃສ ແບບນີ້ນະພີ່ນ້ອງ. ໃຜແຕ່ວ່າ ຂ້ອຍກັບຜົວຂ້ອຍນະເຂົ້າໃຈກັນ ໃຫ້ກຳລັງໃຈກັນວ່າຊັ້ນຊະ. ໄອ້ເພັດລາວກະມີແຕ່ວ່າໃຫ້ອົດທົນເອົາແຫຼະ ລາວບອກ ເປັນຫຍັງຊິເກີດກະໃຫ້ມັນເກີດ ລາວວ່າ. ມັນຄືຄວາມຈິງ. ຖາມວ່າຂ້ອຍຄຽດບໍ່? ຂ້ອຍຄຽດພີ່ນ້ອງ ຂ້ອຍຄຽດ ຂ້ອຍຍອມຮັບຢູ່ວ່າຂ້ອຍຄຽດຫຼາຍໆເລື່ອງກັບຊີວິດຂ້ອຍ ທັງໆທີ່ຂ້ອຍກໍ ຖ້າຊິເວົ້າເນາະ ຂ້ອຍຄົນດີບໍ່? ຂ້ອຍກໍບໍ່ແມ່ນຄົນດີນະ ແຕ່ຂ້ອຍກໍບໍ່ເຄີຍຄິດຊິແບບວ່າໄປທຳຮ້າຍໃຜກ່ອນ. ຂ້ອຍບໍ່ເຄີຍຄິດຊິໄປທຳຮ້າຍໃຜ ຫຼືວ່າຢາກໄປເຮັດໃຫ້ຄົນແບບອັນນັ້ນອັນນີ້ຫັ້ນນະ. ຂ້ອຍຫຼິ້ນນຳພີ່ນຳນ້ອງ ຂ້ອຍກໍຮັກພີ່ຮັກນ້ອງທຸກຜູ້ທຸກຄົນ ຂ້ອຍກໍໃຫ້ກຳລັງ ຂ້ອຍກໍໃຫ້ໃຈເຂົາ. ແຕ່ຖ້າຂ້ອຍໄປຫາພີ່ຫານ້ອງແລ້ວມັນເຮັດໃຫ້ FC ເຂົາບໍ່ສຳບາຍໃຈ ມັນເຮັດໃຫ້ແບບຫຼາຍມຸມມອງແບບນີ້. ຊີວິດຢູ່ບ້ານຂ້ອຍແລ້ວ ຂ້ອຍກໍຊິລອງຫາທຳຫຼອກທຳເລຂາຍຂອງລອງເບິ່ງ ຫາເງິນຂາຍຂອງເດີພີ່ນ້ອງເດີ. ມີທາງດຽວ ການຊິໄປເປັນລູກນ້ອງເຂົາມັນສາຍເກີນໄປ ມັນບໍ່ໄດ້ດອກ. ຖ້າເຮົາໄປເປັນລູກນ້ອງເຂົາ ເຮົາກໍບໍ່ໄດ້ເຕັມທີ່ກັບຢູທູບ. ຖ້າເຮົາຂາຍຂອງ ເຮົາກໍໄດ້ຖ່າຍຄລິບ ໄດ້ຂາຍຂອງ. ຖ້າແມ່ນໄດ້ຂາຍຂອງ ຂ້ອຍກໍຊິໄປຫາຮ້ານໝ່ອງແບບວ່ານອນໄດ້ ຢູ່ນຳແບບນອນຢູ່ໃນຫັ້ນຫັ້ນນະ ບໍ່ຕ້ອງແບບເຊົ່າໝ່ອງນີ້ ພັກໝ່ອງນີ້ ຂາຍໝ່ອງນີ້ ບໍ່ເອົາ ເຮັດຫຍັງ ຄ່າໃຊ້ຈ່າຍມັນກໍຫຼາຍຄືເກົ່າ. ມີແຕ່ຊິລົດໄປ ອັນນັ້ນບໍ່ຈຳເປັນ ເຮົາກໍລົດໃນສ່ວນທີ່ອັນນັ້ນ ເກັບເງິນໃຊ້ໜີ້ໃຊ້ສິນເຂົາໃຫ້ມັນແລ້ວໃຫ້ມັນທົ່ວ. ຈັ່ງນັ້ນພີ່ນ້ອງ ເລີ່ມຕົ້ນໃໝ່. ຄົນເຮົາມັນກໍມີພາລະທີ່ແບບ ໂອ້ ລາຍຈ່າຍຫຼາຍມາກມາຍພີ່ນ້ອງ ແຕ່ເຮົາກໍບໍ່ສາມາດທີ່ເວົ້າໄດ້ທຸກເລື່ອງ ມີແຕ່ເວົ້າໃຫ້ຟັງຊື່ໆ. ທຸກຄົນມີບັນຫາເບິດ ທຸກຄົນມີໜີ້ມີສິນ ທຸກຄົນມີບັນຫາ ແຕ່ຈະໃຫ້ຄົນອື່ນມາແກ້ໃຫ້ມັນກໍເປັນໄປໄມ່ໄດ້ ເຮົາກໍຕ້ອງແກ້ດ້ວຍຕົວເອງຂອງເຮົານີ້ແຫຼະພີ່ນ້ອງ. ຂ້ອຍກໍມີແຕ່ວ່າຂອບຄຸນ FC ທີ່ໃຫ້ກຳລັງໃຈ ຄືຂ້ອຍເວົ້າຫັ້ນແຫຼະ ຢູ່ໄທຂ້ອຍກໍ ຖ້າມັນເປັນພາລະຂ້ອຍກໍຊິຍົກເລີກ ແດງນ້ອຍຂ້ອຍກໍຊິໄປເອົາມາ. ຖ້າມັນເປັນພາລະຄ່າໃຊ້ຈ່າຍຕົງນັ້ນ ເຮົາກໍຈະຍົກເລີກຈາກຕົງນັ້ນ. ຖ້າບ່າວເພັດກັບໄປກໍຈະຫາຫ້ອງເຊົ່າຢູ່ເອົາທີ່ມັນໄມ່ແພງ ເຊົ່າເດືອນລະ 1000 ກວ່າບາດ 2000 ຢູ່ກັບລູກ ພໍແຕ່ໃຫ້ລູກໄປໂຮງຮຽນ ແຄ່ນັ້ນ ພໍແຕ່ມີໝ່ອງຈອດລົດໃຫ້ລາວ ແຄ່ນັ້ນແຫຼະພີ່ນ້ອງ. ຄວາມຄິດຂ້ອຍຕອນນີ້ ຂ້ອຍຄິດຫຍັງບໍ່ໄດ້ຫຼາຍກວ່ານີ້ແລ້ວ ຂ້ອຍຄິດເທົ່າທີ່ເງິນຂ້ອຍມີ ເທົ່າສ່ຳທີ່ຂ້ອຍຫາໄດ້. ໃຜຊິເວົ້າແນວໃດກໍຊ່າງເຖາະ ມັນຄືຄວາມຈິງກໍຄືຄວາມຈິງ. ແຕ່ສິ່ງທີ່ມັນບໍ່ແມ່ນຄວາມຈິງກໍຄືການວ່າໄປຫຼອກໄປລວງໄປໂກງໄປຄົນມານີ້ ບໍ່ແມ່ນເດັດຂາດ. ກູຢືນຢັນ ກູສາບານວັດໃດ ກູກໍກ້າໄປສາບານ. ຂ້ອຍຢາກມາຢູ່ບ້ານຂ້ອຍ ໜຶ່ງ ຂ້ອຍຢາກສະຫງົບ. ເຖິງພີ່ນ້ອງວ່າ ຢູ່ແລ້ວມັນໄມ່ສະຫງົບ ກໍເລື່ອງຂອງຊຸມເຈົ້າຊິຄິດ. ແມ່ນຢູ່ ຖ້າໄປວຸ່ນວາຍກັບຄອບຄົວພີ່ຄອບຄົວນ້ອງ ມັນບໍ່ສະຫງົບ. ບາງເລື່ອງມັນກໍບໍ່ໄດ້ແມ່ນເລື່ອງຈິງທີ່ມັນເອົາໄປເວົ້າເອົາໄປໂພສ ພີ່ນ້ອງເອີຍ. ໂພສເພື່ອຄົນອື່ນເສຍຫາຍ ໂພສໃຫ້ຄົນອື່ນນູ້ນນີ້ນັ້ນ. ເອົາລະ ສ່ຳນີ້ລະ ພີ່ນ້ອງຊິເວົ້າສ່ຳນີ້ລະ. ມີແຕ່ວ່າອັນໃດມັນເປັນພາລະ ຂ້ອຍກໍຊິຕັດອອກໄປທີລະຢ່າງ ທີລະຢ່າງ ທີລະຢ່າງ. ຄືບັກນ້ອຍໆ ມັນກໍເປັນພາລະ ເດືອນລະ 2000 ບາດ ສະເພາະມັນຜູ້ດຽວນະ. ດຽວມັນຂ້າມມາພີ້ລະ. ມີແຕ່ວ່າຟັງເບິ່ງ ຂ້ອຍໄດ້ເງິນແລ້ວ ຂ້ອຍຊິໄປເອົາມັນມາ ຫາລົດເອົາມັນຂ້າມມາ ໄດ້ເງິນສາກ່ອນ ພີ່ນ້ອງເອີຍ. ເອົາມາຂ້າມໃຊ້ເງິນພຸ້ນລະ 3-4000 ບາດພຸ້ນນະ ບໍ່ໄດ້ຖືກໆໃດ໋. ໃຊ້ລົດເໝົາຂ້າມມານະ ເພາະວ່າໝູ່ຂ້ອຍມັນເອົາຂ້າມ ມັນວ່າ 3500 ກູເສຍເອົາມາຂ້າມມາມັນນະ.